ထန်ႏလင်ꩻသွူမွိုးလမ်း မိဉ်ႏတွိုႏလွေꩻသွူဝင်ꩻခမ်းအွိုးငါသွူ။ နေးတွမ်ႏသဲႏခံႏမုꩻကရိုꩻဒျာႏ တဖြွီနဝ်ꩻ ဗဲဉ်တဉ်ႏတဉ်ႏသွော့ နီသꩻနေားတဲ့။ သဲႏခံႏမုꩻကရိုꩻဒျာႏ တဖြွီ ဗဲဉ်တဉ်ႏတဉ်ႏဗာႏ နီသꩻကရိုꩻနဝ်ꩻ နုဲင်းမုဲင်တဲ့ နီတွိုႏဝင်ꩻခမ်း နီအုံဝင်ꩻလမ်းတဲင်တွော့ꩻ ဝင်ꩻဒေါ့ꩻအတွိုင်ꩻ နီနာႏဗာႏ ဝင်ꩻသွဉ်အတွိုင်ꩻ နီနာႏဗာႏ ယလဲင်ႏလဲင်ႏ နီအဝ်ႏမဲဉ်ႏဒျာႏတဲ့ ဝင်ꩻမိဉ်ႏခွန်း ဝင်ꩻမိဉ်ႏဟွိုက်တဲ့ နီသဲႏခံႏဗာႏ။ ပွိုးတမဲင်ꩻသဲႏခံႏဗာႏနယ်တဲင် နီအုံဝင်ꩻခမ်း နီအဝ်ႏငီႏဒျာႏဝင်ꩻလမ်းနဝ်ꩻသွူ။ နီအုံဝင်ꩻခမ်း နီအဝ်ႏငီႏဝင်ꩻလမ်း ပေါႏနီတသဲႏခံႏတဝ်း ဝင်ꩻမိဉ်ႏဒေါ့ꩻအတွိုင်ꩻ နီဒေါ့ꩻချာ ဝင်ꩻမိဉ်ႏခွန်းအတွိုင်ꩻ နီမိဉ်ႏခွန်းချာတဲ့ နဝ်ꩻတွော့ꩻ ခင်ႏလမ်းအုံနဝ်ꩻ ဝင်ꩻမဲဉ်ဖေႏအုံ နီဒွုမ်နီ မဲဉ်ဖေႏအုံတဝ်း ဝင်ꩻမိဉ်ႏဝါးထိုတဲ့ ထိုဗာႏ ဝင်ꩻမိဉ်ႏဝါးသဲင်ꩻတဲ့ သဲင်ꩻဗာႏနဝ်ꩻသွူနေနော်။ လွေꩻတွိုင်ꩻသဲင်ꩻတွိုင်ꩻ ဆင်ꩻသမ်းတပြေႏတဝ်း တပီတဝ်း နီခမ်းချာက ဗတ်တအဝ်ႏတဝ်း ပတ်စပို့တအဝ်ႏတဝ်း လွေꩻချာလွေꩻငါ အယပ်ꩻခုဲင်ႏ အစွိုးစွိုးအဒဝ်ႏဒဝ်ႏ အီႏအဝ်ႏတခွိုင်းမုဲင်ကရိုꩻနဝ်ꩻ ကွပ်နဝ်ꩻမꩻ သဲႏခံႏမုꩻကရိုꩻဒျာႏ တဖြွီယိုနဝ်ꩻ ဗဲဉ်တဉ်ႏတဉ်ႏသွော့ နီသꩻ။ မာꩻတမꩻမုဲင်ယဝ်း သဲႏခံႏသွော့ ဒေါ့ꩻတမꩻမုဲင်ယဝ်း သဲႏခံႏသွော့ နီအဒေါ့ꩻအဖြဝ် နီအအုံအအဝ်ႏ ဖေႏကထီခွိုက်မွိုန်းတဝ်း ဝင်ꩻလိုꩻမျိုꩻ ဝင်ꩻဖေႏကဆော့မဲ့မွိုန်းတဝ်းနဝ်ꩻ နီကအဝ်ႏဝင်ꩻခမ်းတွင်ꩻ နီကအုံငီႏဝင်ꩻတွင်ꩻ အုံဟဝ်အုံဒါဒါသွော့ ဝင်ꩻပငါပရာꩻနေား။ သဲႏခံႏသွော့ သဲႏခံႏသွော့နေား။